ܒܢܝ̈ ܐܘܡܬܝ ܐܫܘܪ̈ܝܐ، ܦܪ̈ܓܢܐ ܕܐܫܘܪܣܬ ܓܘ ܟܠܗ ܕܘܢܝܐ، ܩܕܡܬܘܟܘܢ ܒܪܝܟܐ. ܡܢܕܪܫ ܐܝܩܪܐ ܓܘܪܐ ܝܠܗ ܕܡܩܪܒܢ ܕܐܗܐ ܚܘܪܙܐ. ܒܢܝ̈ ܐܘܡܬܝ، ܚܕܐ ܓܗܐ ܐܚܢܢ، ܝܥܢܝ، ܩܠܢ ܗܘܝܐ ܝܠܗ ܕܒܝܩܐ، ܐܝܢܐ ܡܚܠܝܬܘܢ ܠܢ. ܐܗܐ ܚܘܪܙܐ ܙܐ ܡܢܕܪܫ ܒܐܬܝܐ ܝܠܗ ܡܢ ܣܬܘܕܝܘ. ܗܠ ܚܘܪܙܐ ܐܚܪܢܐ ܒܢܝ̈ ܐܘܡܬܝ ܒܬ ܥܒܕܚ ܠܗܘܢ ܡܢ ܕܘܟܢ̈ܐ ܐܚܪ̈ܢܐ، ܐܝ ܕܘܟܬܐ ܕܐܝܬ ܗܘܐ ܠܢ ܦܪܕܡܝܠܐ ܘܚܪܬܐ ܐܝ ܕܘܟܐ ܕܐܝܬ ܗܘܐ ܠܢ ܐܝ ܐܬܐ ܐܬܘܪܝܬܐ ܠܝܡܝܢܐ. ܐܚܪܢܐ، ܐܕܝܐ ܡܢ ܣܬܘܕܝܘ ܥܒܕܚ ܠܐܟܐ، ܓܘ ܕܐܗܐ ܚܘܪܙܐ، ܒܢܝ̈ ܐܘܡܬܝ، ܥܠ ܨܒܘܬܢ، ܥܠ ܕܐܗܐ ܩܨܬܢ. ܪܒܐ ܡܢܘܟܘܢ ܝܕܥܝܬܘܢ ܒܢܝ̈ ܐܘܡܬܝ، ܝܥܢܝ ܪܝܙܐ ܪܒܐ ܐܢܢܩܝܐ ܝܠܗ. ܝܥܢܝ ܟܠ ܡܢܕܝ ܕܗܘܐ ܡܪܝܙܐ ܒܪܝܙܐ ܒܘܫ ܨܦܝܝ ܝܠܗ. ܒܘܫ ܐܝܬ ܠܗ، ܝܥܢܝ، ܟܐܪ ܝܠܗ ܨܦܝܝ. ܚܕ، ܝܥܢܝ، ܒEnglish ܐܡܪܝ ܠܗ discipline. ܦܪܝܫܐܝܬ ܓܘ ܚܕ ܥܣܟܪ، ܝܐ ܓܘ ܚܘܟܡܐ، ܝܐ ܓܘ ܚܕ parliament، ܝܐ ܕܘܟܢ̈ܐ ܐܚܪ̈ܢܐ، ܓܘ ܟܠ society، ܒܢܝ̈ ܐܘܡܬܝ، ܓܘ ܡܕܪܣܐ، ܓܘ ܒܝܬܐ، discipline، ܝܥܢܝ ܐܗܐ ܝܠܗ ܚܕ ܡܢܕܝ ܓܠܒܢܐ. ܝܠܗ ܐܢܢܩܝܐ، ܘܡܢ ܚܕ ܡܢܝܢܐ ܙܥܘܪܐ ܕܦܪܨܘܦܐ ܕܗܘܝ ܚܘܝܕܐ، ܝܥܢܝ ܐܦܢ ܗܘܝ ܚܕ، مثلا ܩܘܫܘܢ ܙܥܘܪܬܐ، ܚܕ ܥܣܟܪ ܙܥܘܪܬܐ، ܚܕ ܓܝܣܐ ܙܥܘܪܐ، ܚܕ ܦܘܐ ܙܥܘܪܐ، ܗܘܐ ܓܡܝܥܐ ܠܚܕܪ̈ܘܢܐ ܕܥܘܕܠܐ، ܒܢܝ̈ ܐܘܡܬܝ، ܓܘ ܚܕ discipline ܚܝܠܢܬܐ ܡܢ ܚܕ small number ܕܐܢܫ̈ܐ، ܚܕ ܡܢܝܢܐ ܙܥܘܪܐ ܕܐܢܫ̈ܐ، ܡܨܝ ܩܢܝܬ̈ܐ ܓܘܪ̈ܐ ܪܒܐ ܩܐ ܡܠܬ ܦܝܫܐ ܡܘܝܬܐ، ܩܐ ܥܠܡܐ، ܩܐ ܟܠܗ ܥܡܐ. ܘܐܘܦ ܙܐ ܚܕ ܐܝܩܪܐ ܓܘܪܐ ܙܐ ܓܡܝܐ. Discipline ܗܕܟܐ ܝܠܗ. ܡܢ ܚܕ ܡܢܝܢܐ ܙܥܘܪܐ ܕܐܢܫ̈ܐ ܕܗܘܝ ܡܘܪܝܙܐ، ܒܪܝܙܐ ܦܠܚܝ، ܒܕܘܙ ܦܠܚܝ، ܡܝܬܝ ܓܠܒܘܝܬ̈ܐ ܓܘܪ̈ܐ. ܠܐ ܗܘܐ ܕܘܓܠܐ، ܠܐ ܗܘܐ ܥܠܕܝܬܐ، ܠܐ ܗܘܐ ܦܘܠܚܢܐ ܡܢ ܕܫܡܢ̈ܐ، ܠܐ ܗܘܐ ܦܘܠܚܢܐ ܡܢ ܩܘܪܕܝܐ، ܡܢ ܥܪܒܝܐ، ܠܐ ܗܘܐ ܙܒܘܢ ܠܗ ܐܘܡܬܐ. ܗܕܟܐ ܐܢܫ̈ܐ ܝܢܐ ܓܘ ܕܗܝ ܐܘܪܚܐ ܕܘܙ. ܚܕ ܐܡܪܢ ܒܢܝ̈ ܐܘܡܬܝ، ܐܬܝܬܘܢ ܠܝ ܗܡܫܐ ܬܚܡܢܬܘܟܘܢ ܠܓܒܐ ܕܝܢ ܗܘܝܐ، ܘܠܓܒܐ ܕܐܫܘܪ، ܝܥܢܝ ܟܕ ܝܘܢ ܒܐܡܪܐ ܐܚܬܘܢ ܠܓܒܐ ܕܝܢ، ܝܥܢܝ ܩܐ ܐܫܘܪ، ܩܕ ܗܘܐ ܠܢ ܐܬܪܐ. ܝܥܢܝ ܐܝܟ ܗܘ ܚܠܡܬ ܟܠܘܟܘܢ. ܐܝܓܗ ܐܚܢܢ ܠܐ ܐܚܟܝ ܚܕ ܚܘܪܙܐ ܕܥܒܪ ܡܢܝ، ܒܚܘܠܡܢܐ ܘܗܝܒܝܐ ܗܘܚ ܦܘܠܚܢܐ، ܐܝ ܕܘܙ، ܝܥܢܝ ܐܢܢܩܝܬܐ ܝܠܗ ܨܠܘܬܐ، ܐܢܢܩܝܬܐ ܝܠܗ. ܐܝܢܐ ܒܘܫ ܙܘܕܐ ܝܣܪܐ ܚܨܐ ܡܨܝܬܢ، ܪܝܙܢ. ܕܐܟܝ ܐܢܬ ܡܨܬ ܟܠܬ ܐܢܝ ܕܝܢܐ ܡܚܪܘܒܐ ܥܡܐ، ܕܝܢܐ ܕܪܝܐ ܦܘܠܓܐ ܓܘ ܥܡܐ، ܕܪܝܐ ܒܝܫܘܬܐ ܓܘ ܥܠܡܐ، ܡܪܚܩܬ ܠܗܘܢ. ܣܒܒ ܚܕ ܕܣܬܐ ܡܘܪܝܙܬܐ، ܒܚܕ discipline ܚܝܠܢܐ، ܡܨܝܐ ܐܗܐ ܫܘܠܐ ܥܒܕܐ ܠܗ. ܘܐܢܢܩܝܬܐ ܝܠܗ ܟܠ ܚܕ ܐܫܘܪܝܐ ܗܘܐ ܒܚܕ ܪܝܙܐ ܦܠܚ، ܡܘܪܝܙܐ ܗܘܚ. ܝܥܢܝ ܠܐ ܚܕ ܗܘܝܚ ܟܘܟܒܢ̈ܐ. ܐܝܓܗ ܕܗܘܚ ܡܘܪܝܙܐ ܗܘܚ ܟܘܟܒܢ̈ܐ، ܟܘܟܒܢ̈ܐ ܕܓܘܒܚ ܟܠ ܚܕ ܐܬܪܐ. ܐܢ ܠܐ، ܕܗܘܝܬܘܢ ܡܚܝܠܐ، ܙܒܘܢ، ܠܛܐ. ܒܥܝܚ ܗܘܚ ܗܘܝܬܘܢ ܥܡܩܘ. ܘܨܚܝܬܘܢ ܕܪܩܘܒܠ ܕܡܝܐ. ܡܝܐ ܪܚܘܬܐ ܕܢܗܪܐ ܟܡܐ ܡܢ ܛܘܪܐ ܬܠܓܐ ܦܫܝܪܐ ܒܨܠܢܐ ܩܘܝܐ. Trout fish ܒܢܝ̈ ܐܘܡܬܝ ܦܪܣܝܐ ܟܐ ܐܡܪܝ ܠܗ ܩܙܠ ܐܠܗܐ. ܐܝܐ ܕܢܗܪܐ ܟܘܝܐ ܒܨܚܝܐ ܕܪܩܘܒܠ ܕܡܝܐ. Salmon fish. ܪܒܐ ܡܢܝܗܝ ܝܢܐ ܕܪܩܘܒܠ ܕܡܝܐ. Salmon fish ܕܢܗܪ̈ܘܬܐ. ܟܘܝܐ ܒܨܚܝܐ ܕܪܩܘܒܠ ܕܡܝܐ. Nature ܕܝܗ ܐܗܐ ܝܠܗ. ܐܢܬ ܙܐ ܠܐ ܨܚܬ ܡܢ ܐܚܪ̈ܢܐ. ܕܐܟܝ ܥܪܒܝܐ ܒܪܫ ܐܚܪܢܐ، ܕܐܟܝ ܩܘܪܕܝܐ ܒܪܫ ܐܚܪܢܐ، ܠܐ، ܕܪܩܘܒܠ ܕܡܝܐ. ܐܢܬ ܕܪܩܘܒܠ ܬܚܡܢܝܬ̈ܐ ܕܐܢܝ. ܐܢܝ ܙܒܛܢܢ̈ܐ ܝܢܐ، ܐܢܝ ܒܚܙܝܐ ܕܪܒܐ ܡܢܕܝܢ̈ܐ ܟܐ ܗܘܝ ܥܒܕܐ، ܒܕܒܚܐ ܝܢܐ مثلا ܚܕ ܦܠܢ ܥܕܬܐ، ܚܕ ܦܠܢ ܐܢܫܐ، ܝܗܘܐ رشوة، ܒܕܒܚܐ ܝܢܐ، ܐܢܝ ܚܘܠܐ ܝܢܐ ܡܟܝܣܐ ܕܓܢܝܗܝ، ܝܥܢܝ ܡܟܝܣܐ ܕܘܠܬܐ ܕܐܬܘܪ ܝܠܗ. ܐܬܘܪ ܙܒܛܢ ܠܗܘܢ. ܐܝ ܕܘܠܬܐ ܕܝܢ ܝܠܗ، budget ܐܬܘܪܝܐ ܠܐ ܝܠܗ ܒܐܬܝܐ ܚܕ 20 ܒܠܝܘܢ ܓܘ ܫܢܬܐ ܡܢ ܥܝܪܩ ܠܐ ܝܠܗ ܝܗܒܐ ܩܐ ܐܬܘܪ̈ܝܐ. ܡܢ ܢܘܝܛܐ ܘܡܢ ܕܘܟܢ̈ܐ ܐܚܪ̈ܢܐ ܘܐܢܐ resources ܐܚܪ̈ܢܐ ܠܐ ܝܢܐ ܝܗܒܐ. ܩܐ ܩܘܪܕܝܐ ܝܗܒܐ ܝܢܐ. ܩܐ ܕܝܢ ܐܬܘܪ̈ܝܐ ܟܘ ܡܢܕܝ ܠܝܬ، ܣܡܘ ܠܐ ܝܢܐ ܝܗܒܐ ܐܪܥܐ. ܐܝܓܗ ܐܢܝ ܓܗ ܕܝܢܐ ܥܒܕܐ ܕܒܚܝܬ̈ܐ، ܝܢ ܓܢܗ ܨܦܝܝܬ̈ܐ ܥܒܕܐ ܝܢܐ ܥܪܒܝܐ ܩܘܪܕܝܐ، ܠܐ، ܐܢܝ ܡܢ ܟܝܣܐ ܕܡܢܝ ܝܢܐ ܦܚܘܠܐ؟ ܡܢ ܟܝܣܐ ܕܐܪܥܬܐ ܕܐܬܘܪ، ܡܢ ܟܝܣܐ ܕܕܘܠܬܐ ܕܐܬܘܪ، ܕܐܫܘܪ. ܐܪܥܬܐ ܙܒܛܢ. ܡܢ ܕܐܢܝ ܝܢܐ، ܐܝܓܗ ܡܚܙܝܢܐ ܓܢܗ ܩܕ ܨܦܝܝ ܐܢܫ̈ܐ ܝܢܐ. ܐܝܢܐ ܐܢܝ ܡܐ ܡܢ ܟܝܣܐ ܕܚܠܝܦܐ، ܡܢ ܟܝܣܐ ܕܐܚܪܢܐ ܝܡܪܝ ܠܗ، ܡܢ ܟܝܣܐ ܕܚܠܝܦܐ ܘܒܚܘܠ، ܗܠ ܡܢ ܟܝܣܐ ܕܓܝܒܐ ܕܓܢܢ، ܕܐܪܥܬܢ، ܗܕܟܐ ܪܫܘܬ ܟܐ ܝܗܒܝ. ܠܕܐܗܐ ܝܠܗ ܒܪܡܬܝ ܬܘܐ ܚܕ ܐܢܫܐ ܝܗܘܐ ܓܘܪܐ ܕܚܕ ܡܕܝܢܬܐ، ܘܥܒܝܕܐ ܗܘܐ governor ܚܕ ܡܕܝܢܬܐ، ܘܐܝܬ ܗܘܐ ܡܠܟܐ ܒܫܘܦܗ ܗܘܐ، ܗܘ ܓܘ capital city ܚܝܐ ܗܘܐ. ܚܪܬܐ ܗܘܐ ܠܗ ܚܕܟܡܐ ܦܠܫ̈ܐ ܡܢ ܫܒܒ̈ܐ ܫܘܠܐ، ܐܗܐ ܟܡܐ ܫܢ̈ܐ، ܩܘܪܒܐ ܕ20، 30 ܫܢ̈ܐ ܨܦܝܝ ܗܘܟܡ ܠܗ ܗܘ ܐܢܫܐ، ܗܘ governor. ܘܡܠܟܐ ܪܒܐ ܐܝܩܪܐ ܡܬܒ ܗܘܐ، ܚܙܡܐ ܕܡܠܟܐ. ܗܠ ܣܒܠܗ ܘܫܘܠܗ ܘܚܪܬܐ ܥܒܕ ܠܗ retired. ܘܐܚܪܢܐ ܡܘܬܝ ܠܗ ܐܚܪܢܐ ܒܫܘܦܗ. ܗܘܐ ܠܗ ܚܪܬܐ ܠܡܣܟܢܘܬܐ، ܐܘܦ pension ܠܐ ܝܗܒܝ ܗܘܐ ܠܗ. ܐܘܦ ܚܕ ܒܝܬܐ، ܝܥܢܝ ܚܫܒܝ ܩܕ ܐܘܐ ܟܐ ܒܘܫ ܨܦܝܝ ܝܠܗ، ܚܕ ܐܢܫܐ ܪܒܐ ܡܪܐ ܕܐܝܩܪܐ ܐܝܕܗ ܠܐ ܡܪܝܚ ܠܐ ܛܠܒ ܗܘܐ. ܘܠܐ ܐܡܪ ܗܘܐ ܒܒܐ ܐܗܐ ܟܬܪܐ ܐܝܬ ܠܝ. ܐܢܐ ܠܝܬ ܠܝ. ܠܐ ܐܡܪ ܗܘܐ. ܐܝܓܗ ܒܪܫ ܚܕ ܡܕܝܢܬܐ ܪܫ ܚܝܬܐ، ܐܝܓܗ ܐܝܬ ܗܘܐ ܠܗ ܚܕ ܚܒܪܐ، ܚܕ ܪܫ ܘܙܝܪ̈ܐ، ܝܕܥܝ ܗܘܐ ܩܬܗ، ܗܐ ܐܡܪܗ ܕܐܟܝ ܟܡܐ ܥܕܢܐ ܠܐ ܝܘܚ ܬܦܝܩܐ ܒܥܝܕܐ، ܐܬܬ ܚܕ ܠܒܝܬܝ، ܒܐܬܝܐ ܝܠܗ ܚܕ ܝܘܡܐ ܒܟܝܐ ܝܠܗ، ܒܓܪܫܐ ܝܠܗ، ܫܕܘܪܐ ܝܠܗ ܐܢܫܐ ܩܕ ܡܝܬܐ ܠܗ ܠܒܝܬܗ. ܐܝܢܐ ܐܗܐ ܡܘ ܥܒܝܕܐ ܝܠܗ ܗܘ ܪܫ ܘܙܝܪ̈ܐ؟ ܥܒܝܕܐ ܝܠܗ ܚܕ ܫܕܠܚܢܐ، ܟܐ ܐܡܪܝ ܠܗ، ܚܕ party ܪܒܐ ܓܘܪܬܐ ܓܘ ܒܝܬܗ، ܐܢܐ ܪܩܕܝܬ̈ܐ ܘܫܘܠܐ ܒܪܩܕܐ ܝܢܐ ܘܬܝܒܐ ܝܠܗ ܡܒܣܘܡܐ ܝܠܗ ܘܫܘܠܐ، ܘܐܗܐ ܗܠ ܗܝ ܥܕܢܐ ܬܡܛܝ ܠܗ. ܐܗܐ ܕܝܗܘܐ governor ܘܐܕܝܐ ܣܝܒܐ، ܘܓܒ ܠܗ ܐܝܢܐ ܠܐ ܡܘܟܣ ܠܗ ܩܐ ܕܐܗܐ ܐܢܫܐ. ܐܗܐ ܐܢܫܐ ܐܡܪܗ ܪܒܐ ܚܕܝ ܠܝ ܐܬܐ ܠܘܟ ܫܘܠܐ، ܐܝܢܐ ܐܗܐ ܪܫ ܘܙܝܪ̈ܐ ܦܘܪܡܝ ܠܗ ܩܕ ܐܗܐ ܐܢܫܐ ܠܐ ܡܘܚܒ ܠܗ ܐܗܐ ܫܘܠܐ ܕܐܗܐ ܪܫ ܘܙܝܪ̈ܐ، ܩܕ ܡܘ ܥܒܕܐ ܝܠܗ ܬܡܐ. ܢܝܚܐ ܢܝܚܐ ܐܢܫܐ ܛܪܝܐ ܝܠܗ. ܐܢ ܪܩܕܝܬ̈ܐ ܫܘܠܐ ܦܘܠܛܐ ܠܗ ܫܘܠܐ ܘܫܬܝܬ̈ܐ ܕܚܡܪܐ ܘܥܪܩ ܫܘܠܐ ܓܘܡܥ ܠܗ، whisky، ܘܐܚܪܢܐ ܩܕ ܝܬܒ ܗܡܙܡ ܕܐܗܐ ܐܢܫܐ. ܐܡܪܗ ܪܒܐ ܚܕܝ ܠܝ ܩܕ ܚܙܢܘܟ ܫܘܠܐ، ܐܡܪܗ ܚܒܪܐ ܐܢܐ ܒܚܕܝܐ ܝܘܢ ܚܙܢܘܟ. ܕܘܙܘܬܐ ܐܢܐ ܐܚܪܢܐ ܡܛܝܢ ܠܚܕ ܕܘܟܬܐ ܕܒܥܝܢ ܗܘܐ ܬܘܐ ܠܝ ܟܡܐ ܡܛܠܒ̈ܐ ܡܢܘܟ. ܐܢ ܡܨܬ ܡܟܡܠܬ ܠܗܘܢ. ܩܕܡܝܬܐ ܐܢܐ ܒܬܪ ܕܦܪܩ ܠܝ ܡܢ ܕܝܢ ܗܘܐ governor، ܠܝܬ ܗܘܐ ܠܝ ܗܝܟ ܡܢܕܝ ܦܝܫܐ ܡܢܝ. ܡܢܕܪܫ ܒܬ ܐܢܐ ܩܕ ܐܡܪ ܠܗ ܩܐ ܕܗܘ ܪܫ ܘܙܝܪ̈ܐ ܚܒܪܗ، ܐܡܪ ܠܗ، ܐܢܐ ܐܝܓܗ ܕܦܪܩ ܠܝ ܡܢ ܕܗܘ ܦܘܠܚܢܝ ܩܕ ܝܘܢ ܗܘܐ governor، ܚܪܬܐ ܒܝܕܥܝܐ ܝܬܘܢ، ܒܒܝ ܙܐ ܟܡܐ ܓܒܪܘܝܬ̈ܐ ܥܒܝܕܐ ܝܠܗ، ܚܪܬܐ ܐܢܐ ܪܒܐ ܡܢ ܡܢܕܝ ܕܐܝܬ ܗܘܐ ܠܝ ܙܐ ܒܬܘ̈ܬܝ ܙܐ ܒܢܐ ܠܝ ܗܘܐ ܚܕ ܡܣܟܢܐ ܘܫܘܠܐ، ܠܝܬ ܠܝ ܗܝܟ ܡܢܕܝ ܐܕܝܐ. ܒܛܠܒܐ ܝܘܢ ܡܢܘܟ ܕܝܗܒܬ ܠܝ ܚܕ ܕܘܟܐ ܩܕ ܐܢܐ ܗܘܝ ܠܝ، ܩܕ ܡܛܪܐ ܠܐ ܡܩܝܐ ܓܘ ܪܫܝ، ܝܥܢܝ ܚܕ ܕܘܟܬܐ ܕܕܡܟܢ، ܚܕ ܒܝܬܐ ܚܕ ܡܢܕܝ. ܘܙܝܪ ܐܡܪ ܠܗ ܠܝܫ ܥܝܢܝ، ܒܝܗܒܢܘܟ ܚܕ ܒܝܬܐ ܩܘܪܒܐ ܠܒܝܬܝ. ܐܢܬ ܒܣܝܡܐ ܐܡܪܗ. ܐܡܪܗ ܐܘܦ ܙܐ ܐܢܐ معاش ܠܝܬ ܠܝ. ܝܥܢܝ ܚܕ income ܠܝܬ ܠܝ، ܚܕ ܙܘܙ̈ܐ، ܚܕ pension. ܐܡܪܗ ܐܘܦ ܐܝܢ ܥܝܢܝ، ܗܕܟܐ ܙܐ ܒܝܗܒܢܘܟ ܓܘ ܝܪܚܐ ܗܕܟܐ ܐܠܦ̈ܐ. ܐܡܪܗ ܕܐܟܝ ܕܝܠܗ ܒܓܬܐ ܓܘ ܫܓܠܐ ܒܝܘܡܐ، ܕܐܟܝ ܕܝܠܗ ܡܒܝܘܢܐ، ܘܠܐ ܐܚܟܝ ܐܗܐ، ܒܝܗܒܢܘܟ ܗܕܟܐ ܐܠܦ̈ܐ ܝܠܗ، ܒܬ ܥܒܕܢܘܟ ܐܘܦ ܙܐ ܡܢܕܪܫ ܐܕܝܐ ܡܝܪ ܩܐ ܚܕ ܡܕܝܢܬܐ ܙܥܘܪܬܐ. ܡܢܕܪܫ ܓܘ ܕܐܢܐ ܫܢ̈ܘܟ ܦܠܚܬ. ܪܒܐ ܚܕܝ ܠܗ ܐܗܐ ܐܢܫܐ ܣܒܐ. ܚܪܬܐ ܐܡܪܗ، ܘܝܗܘܐ ܚܙܡܐ ܕܡܠܟܐ ܐܢܫܐ ܣܒܐ، ܚܕ ܝܗܘܐ governor ܚܡܬܐ. ܚܪܬܐ ܐܡܪܗ، ܡܒܝܘܢܐ ܝܠܗ ܐܝܬ ܠܘܟ ܚܕ ܡܛܠܒ ܐܚܪܬܐ، ܐܝܢܐ ܐܢܐ ܚܒܪ̈ܘܬܟ ܘܐܢܬ ܒܝܕܥܝܐ ܟܡܐ ܡܝܘܩܪܐ ܐܢܫܐ ܝܘܬ، ܡܪܗ ܐܘܦ ܐܝܢ. ܕܠܐ، ܐܝܐ ܡܘ ܝܠܗ ܡܢ ܚܦܬ ܐܡܪܬ ܠܝ ܡܘܪܝ. ܐܡܪܗ، ܕܘܙܘܬܐ ܐܢܐ ܒܥܝܢ ܐܡܪܬ ܗܘܐ ܩܐ ܡܠܟܐ، ܐܢ ܡܚܫܚ ܗܘܐ ܩܕ ܐܢܐ ܒܪܘܢܝ ܙܐ ܪܒܐ ܗܡܫܐ، ܝܥܢܝ، ܝܠܗ ܪܒܐ ܨܦܝܝ ܘܚܝܠܢܐ ܘܓܝܠ ܘܒܥܝܢ ܡܓܒܪܢܗ، ܐܢ ܡܠܟܐ ܝܗܒܠ ܗܘܐ ܠܗ ܒܪܬܗ ܩܐ ܒܪܘܢܝ ܗܘܝܐ ܟܠܬܝ، ܒܪܬ ܡܠܟܐ. ܐܡܪܗ، ܐܗܐ ܐܚܪܢܐ ܓܪܒܢ، ܟܠ ܫܠܫܬܝ ܦܘܢܐ، ܩܕ ܒܗܡܙܡܢ ܡܢ ܡܠܟܐ. ܚܝܫܐ ܝܠܗ ܩܕ ܣܚܒܘܪܐ ܠܡܠܟܐ، ܡܠܟܐ ܐܡܪܗ، ܡܒܝܘܢܐ ܕܝܘ ܪܒܐ ܕܘܬ ܚܕܝܐ ܘܙܝܪ ܡܘ ܝܠܗ ܗܘܝܬܐ. ܐܡܪܗ ܠܐ، ܠܐ، ܚܕ ܚܒܪܢ ܐܬܝܐ ܝܗܘܐ ܘܒܝܕܥܝܐ ܝܘܬ ܡܢܝ ܐܚܪܢܐ ܗܘ ܚܙܡܢ. ܐܡܪܗ ܡܐܝ؟ ܗܘ ܚܙܡܢ. ܐܡܪܗ ܗܘ ܐܢܫܐ ܗܠܐ ܓܘ ܕܐܗܐ ܣܝܒܘܬܐ، ܐܢܫܐ ܗܠܐ ܠܐ ܝܠܗ ܒܓܪܫܐ ܐܝܕܐ، ܝܥܢܝ ܗܠܐ، ܝܥܢܝ ܒܬ ܗܘܐ ܠܗ ܡܣܩܘܕܘܟ. ܐܡܪܗ ܠܐ، ܠܐ ܝܠܗ، ܗܝܟ ܥܕܢܬܐ ܠܐ ܝܠܗ ܡܣܩܕܝ. ܐܡܪܗ ܗܐ ܡܘ ܒܥܐ؟ ܡܠܟܐ ܓܪܘܒܐ ܝܠܗ ܚܘܙܐ. ܡܘ ܒܥܐ؟ ܩܡܘ ܠܐ ܐܬܐ ܠܗ ܟܣܠܝ؟ ܐܡܪܗ ܠܐ، ܠܐ ܗܘܝܐ ܗܘܐ. ܐܬܐ ܠܗ ܟܣܠܝ. ܐܡܪܗ ܩܕܡܝܬܐ ܟܠܗ ܕܘܠܬܗ ܡܢ ܐܝܕܐ ܝܗܒܐ ܗܘܐ، ܠܝܬ ܗܘܐ ܠܗ ܗܝܟ ܡܢܕܝ. ܐܡܪܗ ܗܐ، ܐܡܪܗ ܒܠܐ، ܡܘ ܥܒܝܕ ܠܗ ܒܙܘܙ̈ܐ ܒܬܘ̈ܬܗ؟ ܐܡܪܗ ܟܠܗ ܝܗܒܐ ܩܐ ܡܣܟܢ̈ܐ ܟܠܗ. ܐܝ، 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 ܡܠܟܐ ܐܡܪܗ. ܗܕܟܐ ܐܡܪܗ ܡܘ ܐܚܪܢܐ؟ ܐܡܪܗ ܐܢܐ، ܐܡܪܗ ܒܥܝܢ ܚܕ ܒܝܬܐ. ܐܡܪܗ ܘܙܝܪ، ܡܢ ܓܒܐ ܕܓܢܘܟ؟ ܡܢ ܓܒܐ ܕܓܢܘܟ؟ ܠܐ، ܡܢ ܓܒܐ ܕܝܘܟ. ܡܠܟܐ. ܚܕܟܡܐ ܡܠܟܐ ܐܝܢܐ ܡܘܒܣܡ ܠܗ، ܐܡܪܗ okay. ܡܘ ܐܚܪܢܐ ܥܒܕ ܠܘܟ؟ ܐܡܪܗ ܐܘܦ ܗܩܐ ܠܝܬ ܗܘܐ ܠܗ pension ܫܘܠܐ، ܐܢܐ ܐܡܪܗ ܗܕܟܐ ܐܠܦ̈ܐ ܙܐ ܓܘ ܝܪܚܐ ܓܬܘ. ܐܡܪܗ ܐܘܦ ܗܐ ܡܢ ܟܝܣܐ ܕܓܢܘܟ ܘܙܝܪ؟ ܐܡܪܗ ܠܐ، ܗܠ ܡܢ ܟܝܣܐ ܕܝܘܟ ܡܠܟܐ، ܡܠܟܘܬܐ. ܡܠܟܐ ܚܕܟܡܐ ܡܢܕܪܫ ܐܡܪܗ okay، ܐܘܦ ܐܝ ܩܒܠܢ. ܡܘ ܐܚܪܢܐ ܐܝܬܢ؟ ܐܡܪܗ ܚܕ ܛܠܒܬܐ ܐܚܪܬܐ ܐܝܬܢ، ܐܝܢ ܝܠܗ ܛܠܝܒܘܬܐ. ܒܪܘܢܗ ܝܠܗ ܪܒܐ ܨܦܝܝ ܘܚܙܝܘܢ ܒܪܘܢܗ ܪܒܐ ܠܚܘܡܐ ܝܠܗ ܝܠܗ ܘܨܦܝܝ ܝܠܗ ܘܗܘܢܢܐ ܝܠܗ. ܒܛܠܒܐ ܝܠܗ ܐܝܕܐ ܕܒܪܬܘܟ، ܝܥܢܝ ܩܕ ܓܒܪ ܩܐ ܒܪܬܘܟ. ܡܠܟܐ ܐܡܪ ܠܗ ܣܒܒ ܐܢܐ ܝܕܥܢ ܨܦܝܝ ܐܢܫܐ ܝܗܘܐ ܐܗܐ ܚܙܡܢ، ܐܢܐ ܒܪܬܝ ܪܙܝܢ، ܡܓܒܪܢ ܩܐ ܒܪܘܢܗ، ܘܥܒܕܢ ܠܗ governor مثلا ܩܐ ܡܕܝܢܬܐ ܐܚܪܬܐ. ܒܪܘܢܗ ܒܬ ܗܘܐ governor. ܐܝܓܗ ܐܗܐ ܗܘܐ ܝܠܗ ܩܐ ܣܒܢܬܝ. ܐܝܓܗ ܐܗܐ ܙܐ، ܐܢܐ ܩܘܪܕܝܐ ܘܥܪܒܝܐ ܘܫܘܠܐ ܡܢ ܟܝܣܐ ܕܡܐܝ ܦܚܠܝ؟ ܡܢ ܟܝܣܐ ܕخليفة. ܡܢ ܟܝܣܐ، ܡܢ ܕܘܠܬܐ ܕܐܬܘܪ. ܝܥܢܝ ܘܒܪܬܐ ܩܘܪܕܝܬܐ ܛܠܒܬ ܠܗ ܒܝܗܒܝ ܠܗ. ܒܪܬܐ ܥܪܒܝܬܐ ܛܠܒܬ ܠܗ فاطمة ܒܝܗܒܝ ܠܗ. ܐܬܘܪ̈ܝܐ ܓܪܓ ܗܘܝ ܪܒܐ ܪ̈ܝܫܐ. ܒܝܕܥܝܐ ܝܠܗ ܟܡܐ ܐܢܐ ܟܦܪܦܠ ܠܗܘܢ ܡܢ ܡܪܝܐ ܐܠܗܐ ܩܕ ܚܕ ܝܘܡܐ ܕܪܝ ܠܗ ܓܘ ܠܒܐ ܕܐܢܐ ܥܠܢ̈ܐ ܦܪܝܫܐܝܬ ܐܢܝ ܓܘ ܥܕܬܢ ܝܢܐ ܘكاردينالܢ ܫܘܠ ܗܘܝ ܠܗܘܢ advisors. ܠܝܬ ܠܗܘܢ ܡܠܘܟ̈ܐ. ܫܬܝܩ̈ܐ ܡܠܘܟ̈ܐ silent. ܩܕ ܐܙܠܝ ܓܘ ܓܡܥܝܬ̈ܐ ܫܘܠܐ ܗܘ advisor ܗܘܐ ܡܢܝܗܝ ܒܪܝܐ ܘܕܝܠܗ ܠܐ ܝܕܥܢ ܬܐ consult. ܐܝܢܐ ܠܐ ܗܘܝ ܠܗܘܢ. ܣܒܒ ܠܐ ܝܢܐ ܩܐ ܕܐܗܐ ܫܘܠܐ. ܫܘܬܐܣ̈ܐ ܗܕܟܐ. ܠܝܬ ܗܘܐ ܠܗܘܢ advisor. ܦܪܝܫܐܝܬ ܐܢܝ ܕܬܚܡܘܢܐ ܝܢܐ ܓܘ ܨܒܘܬܐ ܩܕܝܫܬܐ ܐܫܘܪܝܬܐ. ܐܢ ܝܘܢܕܡ ܟܢܐ ܗܘܝ ܗܘܐ ܠܗ advisor ܨܦܝܝ ܡܠܘܟ̈ܐ، ܠܕܐܗܐ ܝܘܡܐ ܠܐ ܡܛܝܐ ܗܘܐ ܩܨܬܢ. 2003 ܕܚܘܫܩܝ ܠܗ ܐܩܠܝܡܐ. ܠܝܬ ܗܘܐ ܠܗ ܒܪܡܬܝ. ܐܝܬ ܗܘܐ ܠܗ ܡܢ ܕܐܢܝ ܕܝܗܘܐ ܒܨܘܪܐ ܩܐ ܐܢܫ̈ܐ ܓܘ ܕܘܢܝܐ. ܘܗܠ ܓܡܥܝ ܡܘܠܢ ܙܘܙ̈ܐ ܘܓܡܥܝ ܡܘܠܢ ܙܘܙ̈ܐ، ܘܐܢ ܙܘܙ̈ܐ ܚܕ ܣܢܬܐ ܠܐ ܡܛܝ ܗܘܐ ܠܐܢܫ̈ܐ. ܐܝ ܩܨܬܐ ܕܝܢ ܬܘܢܝܐ ܩܬܘܟܘܢ ܒܘܬ ܚܕ trust ܡܢ Switzerland. ܐܝ ܗܠ ܦܠܚܐ ܠܗܘܢ رافدين insist ܥܒܕܐ ܠܢ ܙܘܙ̈ܐ ܐܙܠܝ ܚܕ رافدين، رافدين ܚܠܛܐ ܝܗܒܠ ܠܗܘܢ ܩܐ ܕܐܢܝ ܕܐܬܝ، ܚܕ ܒܚܕ ܛܠܒܝ ܡܢ ܬܡܐ، ܝܥܢܝ ܐܬܘܪ̈ܝܐ ܕܝܢ. ܐܢܝ ܕܠܝܬ ܠܗܘܢ ܡܨܝܬܐ ܝܢܐ 18 ܠܥܠ، ܕܠܝܬ ܠܗܘܢ income، ܠܝܬ ܠܗܘܢ ܫܘܠܐ، ܐܙܠܝ ܡܨܝ ܫܩܠܝ 200-300 ܕܘܠܪ̈ܐ ܒܝܪܚܐ. ܗܠ ܦܠܚܐ ܚܠܘ ܒܪܢܕܝ. ܐܝܢܐ رافدين حكومة عراق ܡܪ ܗܠ ܡܘܠܐ ܚܘܟܡܐ، ܚܘܟܡܐ ܦܠܝ ܠܗ. ܐܢܐ ܐܚܪܢܐ ܓܘ ܣܘܝܣ ܡܪܐ no. ܐܗܐ ܫܘܠܐ ܚܠܛܐ ܝܠܗ. ܐܚܢܢ ܒܥܝܚ ܒܫܡܐ ܕAssyrian ܕܐܬܘܪ̈ܝܐ ܨܠܝܐ. ܗܝ ܕܘܟܐ ܗܘܝܬ ܣܘܝܣ ܓܪܓ ܗܘܐ ܗܘܝ ܠܗܘܢ ܚܕ ܕܘܟܬܐ مشتركة، ܡܦܠܚܝ ܐܬܘܪ̈ܝܐ ܓܘܗ. ܐܝܢܐ ܚܙܚ ܡܘ ܒܗܘܝܐ. ܘܐܗܐ ܠܐ ܗܘܝܐ، ܐܝܐ ܒܬ ܗܘܝܐ ܡܢ ܟܝܣܐ ܕܐܬܪ̈ܘܬܐ ܕܓܠܘܬܐ ܚܝܠܢ̈ܐ. ܠܐܟܐ ܠܐ ܒܪܡܬܝ، ܚܕܝ ܠܝ ܕܗܡܙܡ ܠܝ ܥܡܘܟܘܢ. ܐܢܐ ܐܡܝܢܐܝܬ ܒܚܕܝܐ ܝܘܢ ܕܗܡܙܡܢ ܥܡܘܟܘܢ. ܚܕ ܓܗܐ ܡܨܢ 2، 3 ܣܥܬ̈ܐ، 4 ܣܥܬ̈ܐ ܗܡܙܡܢ. ܐܝ ܝܕܥܬܝ ܒܪܡܬܝ ܡܢܕܪܫ. ܚܕܝ ܠܝ ܕܗܡܙܡ ܠܝ ܡܢܕܪܫ، ܐܝܩܪܐ ܝܗܘܐ، ܘܗܠ ܚܘܪܙܐ ܕܒܬ ܗܘܐ ܠܗ ܒܫܘܩܢܐ ܘܫܠܡܐ ܘܦܘܫܘܢ ܒܫܝܢܐ.